ཚང་མ་ལ་ཇུ་ལེ། ཏེ་ནེ་དེ་རིང་ང་ཞ་ཨི་ཀ་ལ་དྭགས་སི་ཉིན་མོ་རྩིན་ཅིག་ནང་ཨིན། ཏེ་ནེ་ཚང་མས་གཟིགས་སིན་ནང་ཨིན་ནོག། ཏེ་ནེ་གཟིགས་སིན་ཡང་ཨིན་ནོག། ལ་དྭགས་སི་ཅས་ནང་ལ་དྭགས་སི་དོན་ཏང་གུན་ཁུ་ཏེ་ཕྲུ་གུན་ཨི་ཀ་ནག་ཤ་རྒྱབ་པ་མཛད་དེ་ནོག། ཏེ་ནེ་ཨི་ཀ་ན་དག་ས་ཕྲུ་གུ་ཅིག་ཅིག་གི་བཀྲ་ཤིས་པ་ཅོ་མཛད་དེ་ནོག་ཡ་ལེ། ཏེ་ནེ་ཨི་ཚང་མ་ཁྱེར་ཏེ་ན་འཛིན་གྲྭ་དང་པོའི་སློབ་ཕྲུག་ཨིན། ཏེ་ནེ་གཟིགས་ས་མཛད། ཡ་ཇུ་ལེ། ཏེ་ནེ་ཨི་ཁོང་ཁྱེར་ཏེ་ནང་ཏེ་ནེ་ང་ཏི་ལ་དྭགས་སི་ཊེ་ཌི་ཤ་ནལ་ཌྲེས་གོན་ན་མཛད་དེ་ནོག་ལེ། ཏེ་ནེ་ཁོང་ང་ངེ་ཨི་ཀ་ན་ཅིག་ཅིག་ང་ངེ་ཀོ་སི་ཅན་ཅིག་དྲི་བ་ཞིག་དྲིན། ཏེ་ནེ་ཨི་ཀ་ན་ཁྱེར་ཏེ་ནང་ཡ་ངེ་ཨི་ཀ་ན་ཨི་ཅོ་ཅོ་ཨ་དྲི་བ་ཞིག་དྲིན། ཅོ་ཅོ་མིང་ང་དཔའ་མོ་ཨིན་པ་ལ་ལེ། ཡ་ཏེ་ནེ་དཔའ་མོ་ང་ངེ་ཀོ་སི་ཅན་ཅིག་དྲིན། དཔའ་མོ་ཨི་ཉེ་རང་ཨི་ཀ་ན་དག་ས་མ་ལྡེ་མོ་གོན་དུག་ག་ལ་ལེ་ཨི་ཚང་མ། ཏེ་ནེ་དེ་རིང་ང་ཏང་ལ་དྭགས་སི་ཉིན་མོ་རྩི་ཡ་མཛད་དེ་ནོག། ཏེ་ནེ་ལ་དྭགས་སི་ཉིན་མོ་ཅི་ཕི་ཡ་རྩི་ཡ་མཛད་དེ་ནོག། ཏེ་ཀ་ངེ་ཉེ་རང་དྲི་བ་ཞིག་དྲིན་པ་ལེ། ལ་དྭགས་སི་ཉིན་མོ་ཏེ་ཕི་ཡ་རྩི་སེ་ནོག་ཅི་ཕི་ཡ་ཟེར་ན་ང་ཏང་ང་ཏི་ལམ་ལུགས་སྲོལ་ཚང་མ་ཞེ་རེ་སོང་སེ་ནོག་ཡ་ལེ། ཏེ་ཕི་ཡ་ང་ཏང་ལ་དྭགས་ཌྲེས་རྩི་སེ་ནོག་ཡ་ལེ། ཏེ་ཅང་ང་ཡི་ཁྱེར་ཏེ་ན་ཁ་ཞེ་ལ་དྭགས་སི་ཁ་ཞེ་ཡང་ཁུ་ཏེ་ཀ་བོ་ཁྱེར་ཏེ་ང་མེ་ཏི་སི་མེ་མེ་ཨ་བི་ལེ་གུན་ནི་དོ་ན་ལེ། ཏེ་ནེ་ཁྱེར་ཏེ་སེ་ཡ་ཏེ་ནེ་ཏེ་ན་ནང་མཉམ་པོ་ཏེ་ནེ་ཉེ་རང་ཨི་ཀ་མ་ནེ་མི་འདྲ་མི་འདྲ་བཏགས་སེ་དུག་པ། ཉེ་རང་མི་འདྲ་མི་འདྲ་གོན་ཏེ་དུག། ཏེ་ནེ་ཏེ་གུན་ཅི་ཕི་ཡ་གོན་ཏེ་ལེ། ཏེ་ནེ་ཚང་མ་ལ་རྒྱུས་མེད་ཀྱག་ཏེ་ཨི་གུན་ཅི་ནོག་ཟེར་ཏེ་ཏེ་ཕི་ཡ་ཨི་གུན་ཅི་ཏེན་སོང་ཙང་སོང་ཨ་པ་ཏག་རང་ཏེ་ཕི་ཡ་ཨི་གུན་གོན་ཏེ། ཡ་ཇུ་ལེ། ཡ་ཇུ་ལེ་དགེ་འདུན་ལེ། ཡ་ཇུ་ལེ། ཏེ་ནེ་ངེ་དེ་རིང་ཨི་ཀ་ཡ་ང་ཏང་ལ་དྭགས་ཀྱི་ཉིན་མོ་རྩི་ཡ་མཛད་དེ་ནོག། ཏེ་ནེ་ཉེ་རང་ཨི་ལ་དྭགས་ཀྱི་ཉིན་མོ་རྩི་ཅེས་པོ་ཀ་ན་ཉེ་རང་ཅི་ཧ་གོ་ལེ། ང་ཨི་ཀ་ནེ་ང་ཏི་ལ་དྭགས་སི་ཀལ་ཅར་བོ་ཧ་གོ་ཡ་ལེ། ཏེ་ནེ་ང་ལ་ཨི་ཚང་མ་པ་ཏ་ཡོང་མེད་པིན་ལེ། ཏེ་དག་ས་ང་ཏང་ཨི་ཚང་མ་གོན་ཅེས་ཚང་མ་ཧ་གོ་ལེ། ཏེ་ནེ་ང་ཏང་ལ་དྭགས་སི་དོན་ཏང་ཨེ་སྐོར་ལ་ཧ་གོ་ཡ་ལེ། ཏེ་ནེ་ཡང་ཏེ་ནེ་ཨི་བོའི་ཀལ་ཅར་བོ་ཁྱེར་ཏེ་ན་ང་ཏང་དང་དེ་དུས་སུ་ཕྲུ་གུ་ཚང་མ་ལག་ལེན་ནང་གཏོང་དགོས་ས་ནོག་ཡ་ལེ། ཏེ་གཏོང་སེན་ཆ་རུག་ལེ། ཏེ་ནེ་ང་དེ་རིང་ཡ་ལེ་ལ་དྭགས་སི་ཀ་ནེ་ང་ཏང་དེ་རིང་ལ་དྭགས་སི་ཅ་ལག་ཅི་ཅོ་ཏེ་ཡང་པ་ཏ་སོང་ལེ། འོ་ཇུ་ལེ་ཚང་མ་ལ། ཡ་ཇུ་ལེ་ཐུགས་རྗེ་ཆེ། ཡ་ཏེ་ནེ་ཡུ་ང་ཞེ་འཛིན་གྲྭ་བརྒྱད་པའི་སློབ་ཕྲུག་གུན་ཨིན། ཏེ་ནེ་ལ་དྭགས་སི་ཆས་བཏང་སྟེ་ཏེ་ནེ་རྒྱན་ཆ་མི་འདྲ་མི་འདྲ་གོན་ན་མཛད་དེ་མ་ལྡེ་མོ་གཟིགས་དུག། ཏེ་ནེ་ཨི་བོ་ཁྱེར་ཏེ་ནང་པེ་རག་ཨི་བོ་ཁྱེར་ཏེ་ནང་རྡོ་ཅར་བརྩོན་འགྲུས་ཏེ་ནེ་ཀན་ཏོ་བི་ཏི་བི་གོན་ཏེ་ཨིན་ནོག་ལེ། ཐུགས་རྗེ་ཆེ། ཇུ་ལེ། ཡ་ལྡེ་མོ་དོག་དུག་ལེ། ཡི་ཇེ་ལ་དྭགས་སི་ཆས་པོ། ཇུ་ལེ་ཇུ་ལེ། ཡ་ཇུ་ལེ། ཇུ་ལེ། ཇུ་ལེ། ཡ་ཇུ་ལེ། ཡ་ཏེ་ནེ་ཁོང་ང་ཞེ་ཨ་ཅེ་ལེ་གུན་ཡ་ལེ། ཏེ་ནེ་ཁོང་ཙ་རི་ཏི་རི་གོན་ཏེ་བོག་གོན་ཏེ་ཏེ་ནེ་མ་ལྡེ་མོ་ཅོས་ཏེ་སྐྱོད་ད་མཛད་དེ་དུག། ཇུ་ལེ། ཡ་ཏེ་ནེ་ཁོང་ཁྱེར་ཏེ་ནང་ལ་དྭགས་སི་ང་ཞེ་ན་མ་ཅོ་ཟ་ན་གོན་ཅེས་སི་ཆས་པོ་ནོག་ལེ། པེ་རག་ལོ་གོར་སུལ་མ་ཏུན་ལག་ཚང་མ་བསྣམས་ཏེ། ཏེ་ནེ་ཡུ་ཁྱེར་ཏེ་ནང་མག་པ་ཅོ་ཟ་ནེ་ཤ་དི་ཟ་ནེ་ཏེ་ནེ་ཨི་བོ་ཨི་ཌྲེས་པོ་གོན་ན་མཛད་ད་ནོག་ཡ་ལེ། ཏེ་ནེ་ཨི་ཚང་མ་བུ་ཚའི་རྒྱན་ཆ་ཨིན་ནོག་ཡ་ལེ། ཏེ་ནེ་ཁོང་ཁྱེར་ཏེ་ནང་ཏེ་ནེ་ལ་དྭགས་སི་ན་མ་ཅོ་ཟ་ན་བཀྲ་ཤིས་ཕབ་ཅེས་མ་ན་བཀྲ་ཤིས་པ་ཡོང་ཅེས་མ་ན་ལེ། ཏེ་ཁོང་ཁྱེར་ཏེ་ནང་བཀྲ་ཤིས་པ་ཨིན་ནོག་ཡ་ལེ། བཀྲ་ཤིས་པའི་ཆས་པོ་ཨི་བོ་ཨིན་ནོག་ཡ་ལེ། ཏེ་ནེ་ཁོང་ཁྱེར་ཏེ་ནང་གར་ཁོན་ན་ཨིན་ནོག་ལེ། གར་ཁོན་ནི་ཊེ་ཌི་ཤ་ནལ་ཌྲེས་པོ་ཨི་བོ་ནོག་ཡ་ལེ། ཡ་ལེ། ཏེ་ནེ་ཨི་ཀ་ན་ནོ་ནོ་ཆུང་ཅིག་དུག་པ་ལེ། ཏེ་ནེ་ཡང་ཁོང་ནང་གར་ཁོན་ནེ་ཨིན་ནོག་ཡ་ལེ། ཡུ་ཁྱེར་ཏེ་ནང་བུ་ཚའི་ཆས་ཨིན་ནོག་ཡ་ལེ། ཊེ་ཌི་ཤ་ནལ་ཌྲེས་གར་ཁོན་ནེ་ལེ། ཡ་ཐུགས་རྗེ་ཆེ་ལེ།